မင်္ဂလာပါဒုက္ခ channel မှာကြိုဆိုပါရစေကျွန်တော်တို့ရဲ့ channel ဟာစိတ်ဝင်စားစရာပြည်တွင်းနဲ့နိုင်ငံတကာသတင်းဆောင်ပါများကိုနေ့စဉ်တင်ဆက်ပေးမှာမို့စိတ်ဝင်စားတယ်ဆိုရင် subscribe လေးနှိပ်ပြီးဘေးနားကခေါင်းပေါင်းလေးကိုတီးခဲ့ပေးပါဦးခင်ဗျာကင်းပြည်နယ်မှာစစ်တဲ့အခြေအနေမကောင်းတော့ဘဲအရေးနိုင်လာတာကြောင့်တောင်ကလေးတိုးချဲ့မြို့ပြစီမံကိန်းမှာမြေကွက်များရယူထားတဲ့စစ်အရာရှိများကမြေကွက်များကိုရသည့်စေနဲ့ထုတ်ရောင်းနေတဲ့သတင်းနဲ့အတူဒီကနေ့နောက်ဆုံးရသတင်းများကိုတင်ဆက်ပေးပါမယ်ကင်းပြည်နယ်မှာစစ်တဲ့အခြေအနေမကောင်းတော့ဘဲအရေးနိုင်လာတာကြောင့်တောင်ကလေးတိုးချဲ့မြို့ပြစီမံကိန်းမှာမြေကွက်များရယူထားတဲ့စစ်အရာရှိများကမြေကွက်များကိုရသည့်စေနဲ့ထုတ်ရောင်းနေကြကြောင်းကင်းပြည်နယ်စစ်ကောင်စီသတင်းရင်းမြစ်များထံကသိရှိရပါတယ်2018ခုနှစ် NLD အစိုးရစတင်အကောင့်ထဲပေါ်ခဲ့သောတောင်ကလေးတိုးချဲ့မြို့ပြစီမံကိန်းတွင်စစ်ကောင်စီတမတိုင်းမှုဗျူဟာမှုတည်ရင်မှုများကတိုးချဲ့မြို့ပြ၏အချက်အချာဖြစ်လာမည့်မြေနေရာများကိုရယူထားကြပြီးပြည်내ရာရှိများကပါမြေကွက်များဝယ်ယူထားခဲ့ကြကြောင်းယခုအခါစစ်တပ်ရဲ့အခြေအနေမှာကင်းပြည်내မှာအရေးနိုင်လာတာကြောင့်စစ်တပ်အတိုင်းဝိုင်းကရယူထားတဲ့မြေကွက်တွေကိုရသည့်ဈေးနဲ့ရောင်းထုတ်နေကြကြောင်းသိရပါတယ်။ကင်းပြည်내တောင်ကလေးရွာကတောင်ကလေးဆရာတော်ကိုအကြောင်းပြုပြီးပဝင်းချင်းရွာများနဲ့ရွာချင်းဆက်တောင်ကလေးကိုမြို့ပြပုံစံဖန်တီးဖို့လုပ်ခဲ့တဲ့စီမံကိန်းရှိတယ်။တောင်ကလေးဖုန်ကြီးကျောင်းအနောက်မှာပြည်သူပိုင်မြေတွေကိုသိမ်းယူပြီးတပ်ပိုင်မြေမကျူးကျော်ရနဲ့ပြည်내တွင်ဝန်ထမ်းတွေကိုလုံတက်နဲ့ခွဲပြီးအစိုးရဈေးနဲ့ခွဲဝေပေးတယ်။ငကိုကလည်းတောင်ကလေးရွာကတက်ထောက်ခံရွာဖြစ်ပြီးတန်းရွှေမိမ့်မှကြိုင်းကြိုင်းကိုးကွယ်တဲ့ဖုန်ကြီးကျောင်းလည်းရှိတယ်။တောင်ကလေးရွာအနောက်မြေကွက်တွေမှာစစ်တပ်နဲ့တက်ထောက်ခံသူရာထူးကြီးပိုင်းတွေကရယူထားကြတာအခုတော့စစ်တပ်ကအခြေအနေမကောင်းတော့လို့တိုင်းမှုတက်နယ်မှုတက်မမှုနဲ့အသွင်ပြောင်းကောင်းကြီးပိုင်းတွေကရတဲ့ဈေးနဲ့မြေကွက်တွေထုတ်ရောင်းကြတာကုန်လဲကုန်နေပါပြီလို့ကင်းပြည်နယ်စစ်ကောင်စီသတင်းရင်းမြစ်ထံကသိရပါတယ်။ရှိခင်းကတောင်ကလေးတိုးချဲ့မြို့ပြစီမံကိန်းရှိမြေကွက်များကိုစစ်တပ်နဲ့ဌာနဆိုင်ရာဝန်ထမ်းများကဈေးကောင်းရရှိစေရန်တိုးလောင်းရောင်းချဝယ်ယူခြင်းများပြုလုပ်ခဲ့ကြတော့လေ။ယခုအခါမှာ KNU ရဲ့ထိန်းချုပ်နယ်မြေကြီးမားလာခြင်းထိုးစစ်များကျေပြန့်လာခြင်းတို့ကြောင့်၎င်းတို့ရဲ့အနာဂတ်မသေးချာမရေရာတော့တာကိုသိရှိလာကြကြောင်းမြို့ပြစီမံကိန်းမှာလည်းအကွက်သားချထားပြီးဟန်ပြသားရှိတော့ကြောင်းသိရပါဗျ။စစ်အရာရှိတွေနဲ့ထွေဥစ္စာသုံးလုံးတွေကခေကောင်းတို့ကမြေကွက်တွေကိုဈေးတက်အောင်လုပ်ပြီးဈေးကစားခဲ့ကြတယ်။အခုသူတို့အခြေအနေမကောင်းတော့တုတ်တန်ပန်းချံဈေးတို့ကိုပနက်ရိုက်ပြပြီးမြေခွက်တွေအားလုံးအကုန်ရောင်းထုတ်ခဲ့တယ်ပြည်သူပိုင်းမြေကိုသိမ်းယူပြီးပြည်သူကိုရတဲ့ဈေးနဲ့ပြန်ရောင်းထုတ်နေတယ်တချို့ငွေရှိတဲ့သူတွေကလည်းမျိုးဖြစ်မဲ့ထင်ပြီးဝယ်ကြတယ်လို့ကရင်ပြည်နယ်စစ်ကောင်စီသတင်းရင်းမြစ်ကပြောပါတယ် NLD အစိုးရလက်ထက်ကတောင်ကလေးတိုးချဲ့မြို့ပြအင်အားစီမံကိန်းအကောင့်ထဲဖော်ရန်မြေ 928.63 ဧကကိုပြည်ရေးဝန်ကြီးဌာနအမိန့်ကြေညာစာအမှတ်481မြန်ဆောင်2018ခုနှစ်ဧပြီလ23ရက်နေ့ကနိုင်ငံတော်ပိုင်မြေအဖြစ်ပြန်လည်တက်မှတ်လိုက်ပြီးတက်မှတ်22ချင်းမြန်တက်မှတ်ဌာနချုပ်ကကရင်ပြည်နယ်အစိုးရအဖွဲ့ထံပြန်လည်လွှတ်အပ်ခဲ့ပါတယ်။တောင်ကလေးတိုးချဲ့မြို့ပြအင်အားစီမံကိန်းအတွက်ကရင်ပြည်နယ်အစိုးရက2018ခုနှစ်နိုဝင်ဘာလ20ရက်နေ့မှာတောင်ကလေးတိုးချဲ့မြို့ပြအင်အားစီမံကိန်းတိုးချဲ့ကော်မတီအဖွဲ့ကြီးကရင်းကော်မတီဦးဆောင်မှုဖြင့်စံဖိကြီးရွာအုပ်စုအတွင်းရှိတက်ဤဆွလွန်မြေ 928.63 ဧကပေါ်တွင်ကောင်းထဲဖို့ဆောင်ရွက်စီစဉ်ခဲ့ခြင်းဖြစ်ပါတယ်။တောင်ကလေးမြို့ပြစီမံကိန်းအနေနဲ့မြေ 928.63 ဧကပေါ်မှာပေ 60/80 အကွက်ပေါင်း416ကွက်ဧရိယာအားဖြင့် 55.83 ဧကအကျယ်ပေ 40/60 အကွက်ပေါင်း 9602 ကွက်ဧရိယာအားဖြင့် 308.71 ဧကအစင်းမြင့်အိမ်ရာအတွက်ဧကတရာလမ်းမြေအတွက်284ဧကစာတင်ကျောင်းနဲ့အစိုးရယုံဌာနများအတွက်ရှိဧကတုတ်တန်မြေ6ဧကသာသနာမြေ22ဧကနဲ့စံပနုံရွာမြေဖြစ်ပြန်လဲတက်မှတ်ပေးမည်203.83ဧကတို့ကိုတက်မှတ်ခဲ့ပါတယ်။တောင်ကလေးမြို့ပြစီမံကိန်းမှာတံပိုးသိမ်းအင်အားစီမံကိန်းဖြစ်မြေဧကတရာပေါ်မှာ SMH ကုမ္ပဏီက၎င်းမြေဧက20ပေါ်မှာ Golden Sand နဲ့ Construction ကုမ္ပဏီက၎င်းလေခန်တွဲ9ရက်များဆောင်ရွက်စီစဉ်ခဲ့ကြောင်းတရုတ်ကုမ္ပဏီများနဲ့ပြည်내အစိုးရပူးပေါင်းပြီးအကျိုးထူဆောင်ရွက်သွားရန်စီစဉ်ခဲ့ကြောင်းသိရှိရပါတယ်။ယခုလာမည့်ရွေးကောက်ပွဲသည်လွတ်လပ်၍တရားမျှတရမည်ဟုမဲအောင်လိုင်ပြောနေခြင်းသည်သူ့အတွက်သူရည်ညွှန်းပြောဆိုနေခြင်းသာဖြစ်သည်ကိုရွေးကောက်၏နိုင်ငံရေးပါတီများမှတ်ပုံတင်ရမည်ဥပဒေကြောင်းအားလုံးကတန်အံ့တဩသဘောပေါက်လာခဲ့ကြရသည်။မဲအောင်လိုင်သည်ရွေးကောက်ပွဲကျင်းပပေးမည်ဆိုတော့လေမြို့သူကောင်များယုံကြည်ရခြင်းမရှိဘဲလယုံဖြစ်သည့်ခီပါတီနှင့်သာစခန်းသွားရန်ဆုံးဖြတ်ထားသည့်ဆိုခြင်းကယခုထွက်ရှိလာသောနိုင်ငံရေးပါတီများမှတ်ပုံတင်ခြင်းအဥပဒေကအထင်ရှားပြဆိုနေပေသည်ထို့ဥပဒေဖြင့်မဲအောင်လိုင်သည်ဘူနေဝင်း၏မြမဆိုရှယ်လန်းစင်ပါတီနေရာတွင်ချက်ခံရေးနှင့်ဖွံ့ဖြိုးရေးပါတီနှင့်သာအစထုတ်ပြီးတပါတီအာဏာရှင်စနစ်ကိုအပြီးပိုင်ထူထောင်ရန်ကြံစည်လာခြင်းပင်ဖြစ်သည်
ตัวอีสิทธิ์เหตุด้วยตัวอาณาไม่ขันดีดีเว่ยมีตัวมีข้อทุนเว่ยไม่เพียงเท่าที่มีลานิดีอาจจะเข้าปาร์ตี้ไม่ใช่แบบดิโมคราซีเป็นตัวมีเสียงแต่ในมีหูแสดงในตัวด้วยดิโมคราซีเสนอผู้สังเวียดีหูยงจีบงยาดอปีตัวปาร์ตี้มาอุกุกุจีกับเป็นสิบเปอร์เซ็นต์ยี่ตัวละกันไปพิธีสามีนั้นเสียบอุบลเหตุด้วยนับแต่ในเงินเสียงพยายามมีปาร์ตี้มาด้วย มาปงเตียนดีเนี่ยมาสายตรงละด้วยปาร์ตี้เวียร์อันเนื่องจากเต็งเสียมีสบวงเวจจะตั้งที่อากูสู้ยาเป็นตัวอันนั้นทายมีนับเป็นเนี่ยแล้วสิในเงี้ยปาร์ตี้มีดีนั่นละด้วยเพียงเล่มาปงเตียนเปียกว่าปากกาลู่เลี้ยวปาร์ตี้เพียงมาเป็นเพียบีเพียมีนับเป็นตัวในเงี้ยเนี่ยเสียมีในเงี้ยปาร์ตี้มีดีมาปงเตียนบีชาวละด้วยยูเนี่ยบอกตรงยาตรงเสียด้วยจะว่าเจ้านายยงขันยาพูนทับบีเพียมีนับเป็นเลยมีดีปาร์ตี้มีสู้ แม้แต่ในมีสูสูบางทว่ากูเชื่อเพียงเพียงแค่เลี้ยงตัวมั่วจะเพียงอยู่กับเพื่อนอาไม่เชื่อเพียงแค่เลี้ยงก็ไม่เชื่อมาเพียงแต่เพียงคนสิ่งเดียวภาษาสิ่งเดียวภาษาสิ่งเดียวอีดีกว่าเว้ยแล้วก็รู้เชื่อเชื่อจะมาเป็นมีตัวมีลุลเล่บีเดียมีตามมุมสิ่งเดียวเว้ยจำพวกปฏิทินปฏิเดต้าเว้ยเอาเชื่อเพียงคนอยากสิ่งเดียวมีพิธีไม่เอาเลยกูอากูที่จีเน่พัดด้วยกันอาณาเต็งขังกันตัวต้องเสียต้องปฏิทินเลยช่วยเลี้ยงเชื่อเลี้ยงเนี่ยท
ปาดีพี่ตั้งเจนพันสิเจนขยันบุเลสีนี้เปลี่ยนดีไม่เอาไหนดีทุกๆเฉียนี้มีอาจารย์เรื่องปาดีจะปาดีอ่ะตอนนั้นเรื่องลูกบ้านจะตีขันวันยาวลามีหูมีอะไรเนี่ยต่อเงาอ้วนเนี่ยสีมันขังไว้ในดีกาเป็นหน่วยอุดรเลยด้วยอาตับไปพี่นี่ดีแล้วก็พวกเงาอ้วนเราตาตาชีวีเสียดมาพี่ตัวพูดแต่งชีวิตตัวกูยงจีมุสีตัวมาหูพี่นี่ดี ยายกูแต่งยาเพียงไทยแลนด์ในตัวดาพี่ดีมีดาจมูกเรศีพ่อเจ้ากามูสัวว่าอุบลีอาลักษมีมหาโหเอพีเดินทางนั้นตัวปูพีตัวเมสเซจด้วยพ่อพี่ท่าดีไม่เอาไหนดีอีนี่เพียงเดียวเปล่าหรออันนี้อาตัวลูลูพี่ตั้งพี่ดาพี่อังกุญแผ่นลาเจนเลยพี่ดีไม่เอาไหนดีมีอะไรเปล่าใจบีแล้วก็ทำอะไรพี่ด้วยช่วยกับเพื่อนสุดที่กูเดินเจอลูมีหูเปล่าสุดในตัวเลย กูเลยทำก็ลูกคนยังก็ไม่เชื่อจีเก็บปากกาตะกามูชีนี่มีอะไรนั่นเนี่ยจ้าล่ะตัวเลยลูกคนยังไปด้วยน้ำก้าช้ามีดีปากกาเลยวิ่งได้ตาได้ตาลงจงกูเป็นนักเพียงสุดท้ายในบีฮูเช่นไม่ได้ก็ทุกเพียงตัวเจียนจะจวนป้าสีลากันดีนั่งเงาก้าเจียนทงมีอะไรพี่จะทำยังกูก้าวไปเปียมีสุดที่กูมีลูกชูพาวในบีก้าวไปมาพี่ดีเปียเพียงแม่เพียงตบท้าล่ะในดีฮูสุดที่ ทุกๆนี้จะเนี่ยมีลูลูทุกข์ทุกข์มีการสานยาบีคุณยิ่งมีเลยชูพ่อแค่นี้ยามีเพียรตัวทุกพ่อชาจายามีพิธีหูเล่ป้าสีลากันดีอาศัยอันพ่อยตัวทวดแต่งยมุมยาสงแต่ยันเนี่ยลูกตาเจนสานาทาวทัดดีกูยิ่งมีเป็นในกุญชีสุดที่ตบตุนิจ้าเสียอันนั้นพ่อยอพ่อมาเจนยิ่งใส่เสียมลูกหูตบท่านิมูอะไรส่งชาเลยดีแต่พี่เนี่ยลูลูกูก้าวไปเป็นพามีสุดที่เสด็จดี เป็นจังยี่คู่ลูกสาวที่ยามไม่ได้เชี่ยนิมิวพันดีลายตันิฮูเล่ไม่กงทั่วทั้งเปลี่ยนดีทั่วด้วยเสด็จอาอย่าทำอย่างอีจีเจ้ากูเกี่ยมเอาด้วยท้าชีบุลูเอลลาบีพิธีฮูเล่สุดีกูรักลูกคนยี่พ่อจีมาเสียอันนั้นพ่อกูเผื่อใจยามไม่เปลี่ยนจะไม่ต้องสู้ลายบีพิธีเดี๋ยวเสียจังเสียนพี่ยามอีตาสีดอไม่เอาไหนดีกบ้าจีอารู้เห็นจะพิจารณาอันนั้นเต็มมุมยานเนี่ยยี่ตัวต้องสู้มุมยูกูมาลายยอดจะไม่ใช่เว้ เสียใจมุมยานนี่เสียเนี่ยมีจูงลงกับเจนเจนแค่ในมือดีมีเมียที่ด่าเสียแค่มีเลือดสุดีก็กูกูเปลี่ยนวิ่งไม่กูทุกอย่างมีตาพี่ดีปีดูรอยคู่กันตรงนั้นเสียมุกช้าอย่างมี